ཞ་ཡི་འདི་ཆོ་ཟབ་སྦྱོང་ཟིག་ལ་ཁ་སྐྱེལ་གི་ནི། ང་ཆོ་ནི་མ་ར་འདི་གྲོང་རྡལ་ལ་སྤྱི་ལེ་ལྔ་དྲུག་ཟིག་ནི་དུས་ཚང་མ་འགྱོ་དགོས་ནི་རེད། ཆུང་ནས་ཡིན་ན་ད་འདི་ཞ་ཡི་ཆུང་ཆུང་ད་གྲ་སྒྲིག་ནང་འགྱོ་གི་ནི་འདི་མོ་ཆུང་ཆུང་ལོ་བརྒྱད་དགུ་ཅན་འདི་མོ་རེ་ཡོད། ད་དེ་ཡན་ཆད་གི་ད་འདི་ང་ཚོ་འདི་ས་ཐག་རིང་ས་ད་ཅིག་སྤྱི་ལེ་80འགྱོ་དགོས་ས་དེ་མོ་ནས་དགོང་མོ་དེ་ནས་བསྡད། ཉིན་དཀར་འདི་ད་ཁྱིམ་བདག་རྣམ་པ་གི་སྐྱེལ་ཡོང་གོ་ནི་དེ་མོ་སློབ་མ་རེ་ཡོད་ནི་རེད། དེ་ན་ཞེ་གི་དཀའ་ཁག་ཡོད་གི། དཀའ་ཁག་ཡོད་གི་རེད་ཡང་། དྲང་མོ་བཤད་ན་ད་སོང་ལོ་ཚོད་ཡིན་ན་ཁྱིམ་བདག་རྣམ་པ་ཞེ་གི་ཟབ་སྦྱོང་དེ་སྤྲོ་བ་ནང་དུ་ཡོད་གི། རང་རང་གི་ཞ་ཡི་འདི་ཆོ་བསམ་མི་ཡོད་གི། འདི་སྔོན་ཅིག་སྦྱང་གི་འཇུག་འདུག་གི་བསམ་པ་ཧང་གི་ཡོད་གི། ད་འདི་ལམ་ཐག་བཟོ་འདྲ་རྒྱུ་ན་དེ་རིང་བཟོ་འདྲ་རྒྱུ་ན་ཁང་ར་ཡོད་གི། ནས་ན་འདི་ན་ཉེན་ཁ་ར་དེ་ར་ཡོད་གི་ར། ཡིན་ན་ར་ད་ཞེ་གི་ཡོད་གི། ཁྱིམ་བདག་རྣམ་པ་འདི་ནང་ང་དགོང་ཁྱེར་ནས་སློབ་མ་ཚོ་ཡར་སྐྱེལ་མར་ལེན་ནས་ཞེ་གི་འདྲ་ཤུགས་རྒྱག་ཧྲ་ལ་ཡིན་ཐལ། འདི་ཁ་ཡོང་ན་ད་མི་ཚོ་ཐོན་རྒྱུ་ན་ར་དྲང་མོ་བཤད་ན་ཁྱིམ་བདག་འདི་ཆོ་གི་ལྷག་བསམ་དེ་རང་གི་འདང་རེ་བརྒྱབ་ན་ཞེ་གི་ཧྲ་ལ་ཡིན་འདུག་གི་བསམ་པ་ནི་འདུག་ཡོད་གི། དེ་ཚོ་ཐག་རིང་ལ་འགོ་ནོ་སུ་སེ་ཡ། ཡ། འོ་ཁྱོད་ཆི་ཁན་འགོ་ནི། ཆི་ཁན་འགོ་ནི། ནོ་རི་ང་སོང་ན་ཨ་ཅང་གི། འོ་དེ་ཁེ་ཡོང་ན་དེ་དུས་ཚོད་ཆི་མོ་གི་ཐོག་ཐོན་ཐོན་གི་ཅིག་གོ་ནི། འོ་ཡོང་ན་འདི་དེ་ཁེ་ནོ་རི་ང་སི་ཡ་ར་འགྲོ་ག་སོང་ཡང་མ་ར་ཡོང་དེ་ན་སེམས་སྐྱིད་ཟིག་རེད་ཆི་ཟིག་རེད། ད་ད་སོང་མཚོན་གྱི་ན་ང་ཆོ་འདི་ཡོ་ལག་སྡེ་བ་གི་ད་ནང་གི་དུས་ཆུང་ར་རྒན་སྡེ་བ་ཟེར་གོ་ནོ་འདི་འདི་མོ་ཟབ་སྦྱོང་འདི་ག་ཆུང་ཆུང་འདི་ག་འདྲ་བ། ད་ཟབ་སྦྱོང་འདི་ཡིན་ན་ད་ད་རེས་ཉི་མ་15དེ་མོ་གི་རིང་ང་འགྲིམ་ནི་རེད། ད་འདིར་གོང་འདིའི་རིང་ང་སློབ་མ་22། དེ་ཡན་ཆད་གི་དགེ་རྒན་ལྔ་དྲུག་ཟིག་ནི་དེ་མོ་རེད། དེ་ན་ད་སྤྱིར་གི་ང་ཆོ་ཚོ་མཚོན་གྱི་ན་ད་ས་གནས་ན་དེ་མོ་ཞིག་སློབ་གྲྭ་ཆེན་མོ་ར་དེ་མོ་མང་ང་ཡོད་ནི་མ་རེད། དེ་སྟབས་གི་ཡིན་གྱི་ན་ད་ད་རག་བར་དུ་ད་དབྱར་དགུན་ནང་གི་སྐབས་འདི་གོ་ནས་ད་སྡེ་བ་ལ་སོགས་པ་གི་ཟབ་སྦྱོང་འདི་མོ་ཆེ་བ་ཆུང་གསུམ་གང་ར་འགྲིམ་མ་མྱོང་། ནའང་ད་ད་ལོ་ཚོ་མཚོན་གྱི་ན་ད་ང་ཆོའི་འདང་རེ་བརྒྱབ་ནས་ར་ད་ང་ཆོ་མཚོན་གྱི་ན་ར་ཡང་ང་ཆོའི་དུས་ཆུང་འདིའི་ནང་ན་ད་སློབ་གྲྭ་ཆེན་མོ་འགྱོ་གི་ནི་སློབ་མ་འགའ་རེ་ཡོད། དེ་ནས་ད་ལས་ད་ང་ཆོའི་སྐྱེས་གི་ནི་ད་ད་སང་གི་དགུན་ནང་གི་དུས་ཚོད་འདི་ཚོ་ལ་བྱ་ད་རེད། ད་ཟབ་སྦྱོང་གི་སྒྲུབ་རྒྱུ་ན་དགེ་མཚན་ཡོད་གི་འདུག་ལེ། ད་སྒྲུབ་ནི་ཡིན། དེ་ན་འདིར་ཀུན་འདུས་རང་ན་ར་ད་ཟབ་སྦྱོང་གི་སྒྲུབ་ན་ད་འདི་ཁང་བ་ལ་སོགས་པ་ད་འདི་མོ་ཆ་རྐྱེན་ན་ར་མང་ཟིག་དགོས། དར་གོ་དེ་ལག་རྒྱབ་ནས་ར་ད་ང་ཆོ་དུས་ཆུང་གི་ནང་གི་ད་ཨ་ཁུ་ལྷ་མོ་སྐྱིད་ཟེར་གོ་ནོ་འདི་ད་ང་ཆོ་ཁང་བ་ར་འདི་ཆ་རྐྱེན་སྤྲད་ལེ་ད་ལེ་ད་ང་ཆོ་ད་སོང་ཟབ་སྦྱོང་འདི་ཀུན་འདི་བདེ་བླག་གི་སྒྲུབ་ཐུབ་ཐལ། ད་འདིའི་རིང་ང་ད་ང་ཆོ་མཚོན་གྱི་ན་ར་སློབ་མ་ཆོ་ད་ལས་བྱ་བཟོ་འབྲི་གི་གཞུག་ད་རྒྱ་ཡིག་བོད་ཡིག་གང་ཡིན་ན་བློ་འཛིན་གྱི་འཛིན་གི་གཞུག་དེ་ནོ་གི་གོ་རིམ་ཁྲོད་ནས་ད་སློབ་མ་ཆོ་གི་ར་ཞེ་གི་ད་ང་ཆོ་ཁ་ར་ད་ལངས། དེ་ཡང་ཅིག་གི་བློ་འཛིན་གྱི་ཀ་བཟུང་བས་ཞེ་གི་སློབ་སྦྱོང་ལ་སྤྲོ་སྣང་ན་འགྲོ་ཡོད་གོ། དེ་མོ་རིག་ནི་གི་ད་དེ་ཡང་ན་ད་སང་གི་ཟབ་སྦྱོང་འདི་ཁོང་འདི་ཙི་ག་ཙི་ག་བདེ་བླག་གི་འཁྱོངས་ཐལ་འདུག་ཅིག་གི་ང་ཆོ་ར་བསམ་ཚུལ་དེ་མོ་ཟིག་ཡོད། ཡུལ་ནས་བསྡད་ན་དཔེ་ཆ་ལྟ་ཐུབ་གི། འདི་ཡོང་ན་ལྟ་ཐུབ་གི། འདི་ནས་ཡིན། འོ་ད་གཞུག་ནས་འདི་གི་ཡང་འདི་མོ་ཟབ་སྦྱོང་འགྲིམ་ན་ཡོང་ན་འགྲིག་གི། འདུག་གི། འོ། འདི་ཞིག་ནི་འདི་ཡོང་སློབ་གྲོགས་འདི་མོ་ཆུང་ཆུང་མ་འོག་གི་འདི་ཡོང་ན་ཨར་གཅིག་གི་ཞིག་གི། འོ་ཞིག་སློབ་སྦྱོང་ཡིན་ན་ར་ཨེ་འདུག་གི། འདོ་བ་ཟེར་གོ་ནོ། ད་འདོ་བ་ཟེར་གོ་ནོ་འདི་ད་ནི་ཤང་ཟིག་རེད། དེ་མཚོན་ན་སློབ་ཆེན་སློབ་མ་ཞིག་གི་ཉུང་ནི། ད་སློབ་གསོ་གི་ཉུང་ཞིག་གི་ཞན་ནི་དང་ཟིག་རེད། དེ་དང་ན་ཅིག་ད་སློབ་ཆེན་སློབ་མ་ཆ་རེ་ཡོད་ན་དེར་གི་ཅིག་ཡར་ནང་དེ་ནང་ང་ད་འདི་མོ་བྱིས་པ་ཚོ་ཟབ་སྦྱོང་རེ་སྒྲུབ་རྒྱུ་ན་ཞིག་ད་ཞིག་སྒྲུབ་རྒྱུ་གི་དགོས་མཁོ་ར་འགྲོ་ཞིག་ཡོད་ནི་དང་ཟིག་རེད། ད་སང་བྱིས་པ་ཚོ་གི་ཞིག་སློབ་སྦྱོང་གི་གནས་ཚུལ་ཚོ་དེ་ཡོང་ན་ཞིག་སྤྲོ་བ་ཡོད་ནི། ཅིག་རང་གི་བཟོ་ན་ར་ཞིག་ཅིག་སེམས་འགུལ་སྟེར་གི་ཅིག་ཐུབ་ནི། ཅིག་རང་གི་བཟོ་རྒྱུ་ན་ད་སྒྲུབ་ནི་གི་ཧ་ལ་ཟིག་དགོས་གི་འདོད་ཅིག་གི་དེ་མོ་བསམ་ཚུལ་ཞིག་སྟེར་ནི་དང་ཟིག་རེད། ད་དེ་ཡང་གཅིག་གི་དེ་དང་ན་གཅིག་གི་ད་སྤྱིར་གི་སློབ་ཆེན་སློབ་མ་ར་དེ་ཉུང་ནི་རེད། ཉུང་དང་ན་ད་གཅིག་འདི་མོ་ཟིག་གཅིག་སྡེ་བ་ཞིག་ཤང་རང་བཞིན་གི་འདི་མོ་གི་གཅིག་སྒྲུབ་རྒྱུ་ཟེར་ན་ད་དཀའ་མོ་ཟིག་དེ་མན་གཅིག་གི་གཅིག་ནང་གི་ནང་གསེས་གི་སྡེ་བ་ཟིག་གི་གཅིག་སྒྲུབ་རྒྱུ་ཟེར་ན་ར་དཀའ་མོ་རེད། གཞུང་གི་ཡིན་ན་གཅིག་སྡེ་བ་ཟིག་གི་སྒྲུབ་ཡིན་ན་ཧྲ་གི་ར་དཀའ་མོ་ཟིག་ཟབ་སྦྱོང་གི་སྒྲུབ་སོ་ཁང་བ་འདི་རེད། ཟབ་སྦྱོང་སྒྲུབ་སོ་ཁང་བ་འདི་ཡིན་ན་ད་ཁྱིམ་ཚང་གི་འདུག་ས་རེད། ཧར་ནང་ཚུར་ནང་གཉིས་ཡོད་གི། ད་ཁྱིམ་ཚང་གི་འདི་ཁའི་འདི་ནང་ཁང་བ་འདི་ནང་སྟོང་བ་ཧ་ལས་ཆེད་དུ་ད་ངི་ཆོ་འདི་ཟབ་སྦྱོང་གི་འཛིན་གྲྭ་འདི་སྒྲུབ་རྒྱུ་འདི་མཐུན་རྐྱེན་ནང་དུ་བསྐྲུན་ནི་རེད། དེ་རེད། ད་འདི་དང་ན་འདི་ནང་ན་སློབ་མ་22 ཡོད་ནི། འདི་ནང་ན་ལོ་གྲ་སྒྲིག་ནི་ཡོད་ནི། དམའ་གཅིག་གི་བར་གི་འཛིན་གྲྭ་བརྒྱད་གི་སློབ་མ་ཡོད་གི། དེ་ན་དགེ་རྒན་ལྔ་དྲུག་ཟིག་འདི་མེད་གི། འདི་དང་ན་ཙིག་ཟིག་ཡང་རེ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 ་ཆ་རེ་ཆ་རེ་སློབ་ཁྲིད་རྒྱུ་ར་ད་འདི་སོང་ན་ཞིག་གི་ཙིག་ཟིག་དཀའ་ཁག་ཡོད་ནི་དེ་མོ་ཟིག་རེད། ཁྱེད་ཤ་ད་འདི་ཁིར་ཆོ་སློབ་མ་ལོ་རིམ་དང་པོ་ན་ཆེ་གི་ལོ་རིམ་གཉིས་པ་ན་ཆེ་གི་ཁིར་ཆོ་གི་སློབ་སྐབས་སྟོད་གི་ད་རྒྱ་བོད་རྩིས་གསུམ། རྒྱ་བོད་རྩིས་གསུམ་གི་བསླབ་བྱ་དེ་རེད། ད་ད་ག་དེ་ཡོང་ན་ཁིར་ཆོ་ཐོག་མར་ཅིག་རྒྱུས་ལོན་ཡིན་ནི་དེ་ག་ཡོང་ན་ཅིག་ཁིར་ཆོ་མི་འདང་ས་དེ་ཞིག་མང་ནི་དེ་མོ་ཟིག་རེད། ད་ས་གནས་གི་སློབ་གྲྭ་ཟེར་དགོས་ན་དེར་གི་དགེ་རྒན་གི་མ་འདང་ས་ཡིན་ན་གང་ལྟར་ཀྱང་ཅིག་ཁིར་ཆོ་ད་ན་མ་འདང་ས་ཡོད་ནི། ད་ཞིག་གི་དེ་མོ་ཟིག་རེད། དེ་དང་ན་ད་ངའི་གི་ཁྲིད་བྱ་གཙོ་བོ་ད་ཁིར་ཆོ་གི་ད་སློབ་སྐབས་སྟོད་གི་བསླབ་དེབ་རྒྱ་ཡིག་བོད་ཡིག་རྩིས་རིག་དེ་ཆོ་གསུམ་པོ་རེད། དེ་དང་ན་བྱིས་པ་གི་སློབ་གསོ་ཡིན་ན་ཆོག་གི། ཡང་ན་ད་རང་ཉིད་གི་ཡོན་ཏན་གི་ཚད་ན་ཆོག་གི། གང་དང་གང་ན་དེ་ཞིག་གི་མི་འདང་བའི་ཆ་ཡོད་ཡོད་གི་ར། ཐབས་བརྒྱ་ཇུས་སྟོང་གི་ཅིག་ཁིར་ཆོ་ད་ཉི་མ་ཐུང་ཐུང་ཟིག་ཉི་མ་ཐུང་ཐུང་ན་ཅིག་རྩ་བའི་ཅིག་ངོ་ཟིག་སྤྲད་ལས་དེ་ན་ཅིག་དཀའ་མོ་ཟིག་རེད། དེ་དང་ན་དེའི་ནང་དེ་ཅིག་སློབ་གསོ་ཟིག་ཐེབས་རྒྱུ་ཁིར་ཆོ་ཅིག་བག་ཆགས་ཟིག་འཇོག་རྒྱུ་ཅིག་སྤྲོ་བ་ཟིག་སྐྱེ་རྒྱུ། དེ་མོ་ཟིག་མི་ཁྱེར་རུང་ངེད་གཉིས་དུས་ཚོད་མེད་ཚོད་རེ་གོ་ལེ་བསྡད་བཏང་ངས། ད་འདི་བྱིས་པ་ཚོ་ཉན་རྒྱུ་དགའ་ནོ་གླུ་དབྱངས་བཟོ། ཡང་གནའ་གཏམ་བཟོ། ཡང་རྒྱ་སྐད་གི་ཡང་གནའ་གཏམ་བཟོ། བོད་སྐད་གི་གནའ་གཏམ་ཡིན་ན་ད་གང་ཡིན་ན་གནའ་གཏམ་དེ་བཟོ། ཡང་དེ་ཧན་ཆིག་གི་ཡང་དཔྱད་རྩོམ། རྒྱ་ཡིག་གི་དཔྱད་རྩོམ་ན་ཆོག་གི། བོད་ཡིག་གི་དཔྱད་རྩོམ་ན་ཡང་བྱིས་པ་གི་ཞིག་གི་བློ་ཁ་དང་འཐམ་ནོ་གི་དེ་མོ་བཟོ་ར་ཁིར་ཆོ་བཀོད་སྒྲིག་ཡིན། ད་ཡང་མཚམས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 ་སུ་ཡང་ཁིར་ཆོ་ནང་ནས་བཟོ་ཡང་ཅིག་གླུ་དབྱངས་བཟོ་ལེན་གི་ཞིག་དེ་ནས་ཡང་ཅིག་དགའ་དགའ་སྤྲོ་སྤྲོ་ར་འགྲོ་ཡི། ད་གཙོ་བོ་གཙོ་བོ་དམིགས་ཡུལ་ཆི་ཡིན་ན་ང་རང་སྟེང་མཚོན་ན་ར་ཞིག་གི་ཆེས་ཆུང་ཡི་ད་ཞ་ཡི་དེར་ཀ་སློབ་གསོ་ཐེབས་རྒྱུ། སྤྲོ་བ་ཟིག་སྟེར་རྒྱུ། ད་ང་རང་གི་ན་ཞིག་གི་དམིགས་ཡུལ་བྲིས་རེད་ར། ད་ཞིག་གི་བྱིས་པ་སློབ་གསོ་སྐོར་འདི་ནས་ཞིག་གི་ཅིག་དཀའ་ཁག་ཆེན་པོ་རེད། འདི་གའི་འབྲེལ་ཡོང་ན་ཞིག་གི་ཅིག་དཀའ་གནད་དེ་མོ་ཟིག་རེད་ར། ཞིག་གི་ལྷག་བསམ་དེ་མོ་ཟིག་བཅངས་ཡོད་ཟེར་རྒྱུ་དེ་རེད། ཁྱེད་གཉིས་མཉམ་དུ། སྦྲུམ། སྦྲུམ། ནོན་བུ། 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 ཁེར་ཡེ་དགོས། ཡི་གེ་སྦྱོང་ན་བརྩོན་པ་ཅུང་ཟད་དགོས། ཡི་གེ་སྦྱོང་ན་ཁེར་ཡེ་དགོས། དེ་ནས་ད་ད་ཧྲ་ལ་ཟིག་དང་ནམ་མཁའ་ཡང་ཁྱོད་ཁེ་ན་མི་ཡིན། བརྩོན་པ་ཟེར་ན་ཁྱོད་འཚོལ་དུ་བཏང་ནས་བསད་རྗེས་ང་ཡང་གསོད་ཟེར་གྱིན་འདུག་པས། རང་རེ་མ་བུ་གཉིས་ཀའི་ཕྱིར་དུ་སྲོག་ཟོན་དམ་པར་གྱིས། རྒྱགས་ཆད་ན། ལོང་བ་ཁ་བྱང་དུ་ལྟ་བ་སྤྲིན་ནག་པོ་ལྡིང་ཞིང་སྐར་མ་སྨེ་དྲུག་འཆར་བའི་འོག་ན་རང་རེའི་ཉེ་ཚན་གྲོང་བ་བདུན་ཡོད་པས། དེ་ནས་རྒྱགས་ཅི་འདོད་འོང་བ་ཡོད་པས་ལོངས། རྒྱགས་ཟེར་ན་ཅི་ཟེར་ན། ང་རང་གི་གཉའ་ཞབས་ཞུ་སྐོར་ཞིག་གསུངས་སོང་། གཞི་ནས་པཎ་ཆེན་རིན་པོ་ཆེའི་སྐུ་མདུན་དུ་ཕེབས་སོང་། ཁོང་གིས་བྱམས་བརྩེའི་ངང་ང་ཚོར་གཟིགས་པ་མ་ཟད། ཕྱག་གཡས་ང་ཚོའི་མགོ་ལ་རང་མཇལ་ཁ་གནང་། སེར་པོ། ཚ་ལེ། ཕུག་རོན། ཁམ། ཐབ་ཀ། ཆུ་དང་ཐུག་མེ་ལོང་དུ། ཚ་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 ཡ་ཡོད་ཚ་ཙ་གི་གུ། ག་གི་གུ་གི་ས་ཙི་གི། ཙ་གི་གུ་ཙི་ས་ཙི་ཙི། ཉ་གི་གུ་ཉི་ས་ཙི་རང་གི་ཡིན་གྱི་ན་ངའི་ཡིན་གྱི་ན་ད་གང་བྱུང་འདི་ཁྱེད་ཚོ་ཡ་རེད། ད་ཚོ་ཚོ་ངས་ཁོ་མོ་ཡང་ད་མེད་སོང་ན། ད་ཁྱེད་ཚོ་ཧ་ཉོ་འུ་ཚོ་ཉོ་གི་ལོ་ལོ་ཡིན། ད་དེ་ག་ཡིན་ཅིག་ཡང་མང་ཚིག་གཅིག་གི་དེ་ག་གོ་བ་ལོན་ན། གཉིས་གི་གོ་བ་ལོན་ན། ད་དེ་ག་མ་བརྗེད་ལ་ག་རེ་ན་ཉི་མ་འུ་ཚོ་ཅི་ཁ་གཅིག་གཉིས་གཅིག་གསུམ་གི་ཨ་ཙི་ལྟ་དང་པ། དེ་དང་ན་ཁྱེད་ཚོ་དེ་རང་ཐེ་དེ་དེ་ག་ཆི་མོ་བྱ་ན་དེ་དུ་གོ་དུ་ཧྲ་ནི་ཧྲ་ཡོད་ནི། དེ་དང་ན་འདི་ཆུ་བ་གོ་ཡིན་གྱི་ན་བཀའ་དྲིན་རང་གི་ཨ་ག་གི་ར་གི་བཀའ་དྲིན་ཤེས་དགོས་ནི་ཨ་གོ་ག།